जय जगन्नाथ दर्शक बंधु आज डिसेम्बर 22 तारीख सोमवार चलतु नजर पकाइबा देश विदेश प्रमुख खबर गुड़िक ता पूर्व कमेंट रे जय जगन्नाथ लिखि वीडियो को लाइक करी चैनल को सब्सक्राइब करने भूलिबे नहीं। राशन कार्ड को नहीं बड़ घोषणा नुआ वर्षरु बंटा दिबो 15 लाख राशन कार्ड जोगाण मंत्री बड़ घोषणा नुआ वर्षरु आउ 15 लाख राशन कार्ड बंटा दिबो केही भी गरीब बिना राशन कार्ड रे रहिबे नाही। मंत्री कहिसंती राज्य सरकार को पाखरे राशन कार्ड रो अभाव नाही। एजाए सारा राज्य रे 6,39,000 कार्ड बंटा सरिछि आहुरी 15 लाख कार्ड आम पाखरे अछि। प्राय 15,33,000 आवेदन आसीछि सेथिरु अयोग्य को बाद देई समस्त योग्य को राशन कार्ड मिलिबो बोली कहिसंती मंत्री। एहा पूर्वरु ई केवाईसी कराई न पारिथिबा हिताधिकारी माने डिसेम्बर 31 सुधा निकटस्थ खाउटी सुलभ मूल्य दुकान बा राशन कार्ड परिचालना केन्द्र को जाई निज आधारयुक्त ई केवाईसी कराई परिबे बोली खाद्य जोगाण और खाउटी कल्याण विभाग पक्षरु सूचना दिया जायथिला। हिताधिकारी आधार भित्तिक ई केवाईसी प्रक्रिया जारी रहिछि। भिविजी रामजी बिल आईन रे परिणत एही बिल को मिलिला राष्ट्रपति मंजूरी। मनरेगा बदल रे एबे भिविजी रामजी विकसित भारत ग्यारंटी फॉर एंड आजीविका मिशन ग्रामीण लोकसेवा भिविजी रामजी बिल उपस्थापन करथिले कृषि मंत्री शिवराज सिंह चौहान। एही बिल को कांग्रेस एवं टीएमसी रो जोरदार विरोध मध्य करथिले किंतु शेषरे एही बिल को राष्ट्रपतिंकर मंजूरी मिलिछि। ग्रामांचलर लोकमानंकु सरकारक तरफरु वार्षिक 100 दिनर काम जोगैबाकू यूपीए सरकार महात्मा गांधी निश्चिंत कर्म नियुक्ति योजना बा मनरेगा लागू करथिले। एबे एनडीए सरकार एही योजनार नाम सह किछि नियम मध्य परिवर्तन करबाकू योजना करिसंती। मनरेगार नुआ रूप विकसित भारत ग्यारंटी फॉर रोजगार एंड आजीविका मिशन बिल 2025 बा भिविजी रामजी प्रस्तुत होईछि। एही बिल को आज शीतकालीन अधिवेशन में लोकसभा उपस्थापन करागला। एने कुहा जायछि कि एहार उद्देश्य विकसित भारत 2047 पई राष्ट्रीय विभाजन अनुरूप ग्रामीण विकास नुआ ढांचारे प्रस्तुत करिबा। सुभद्रा हिताधिकारी बड़ खबर नुआ वर्ष एकाथरके 2टी किस्ती पाइबे नुआ सुभद्रा हिताधिकारी। आमे पोर्टाल खोलिछु 21 वर्ष जहाकु हेला सेमाने आपे आपे जोड़ी हेउछंती समस्ते सुभद्रा टंका पाइबे सेतिपई आम विभाग काम करूछि कहिसंती उप मुख्यमंत्री प्रभाती परिडा। सुभद्रा रे मूलरू कहिछु कि जे योग्य हिताधिकारी गोटे भी वंचित हबनी। जो समय रे आम पाखे प्रमाणित तथ्य आसुछि तो आमे तांको नुआ रे जोड़ुछु। तेणु मु भावुछि जो 3 डिपार्टमेंट को आमे क्लारिफिकेशन मागिछु। आसंता काली सुभद्रार रिव्यू अछि आसिला परे ता तथ्य मु मिडे देबे। फ्लॉप हेले वैभव सूर्यवंशी अंडर 19 एशिया कप हारिला भारत। एसीसी पुरुष अंडर 19 एशिया कप 2025 रो फाइनल ले पाकिस्तान दल रविवार भारत को 191 रन परास्त करिछि। एही ब्लॉकबास्टर मुकाबिला दुबई रो आईसीसी एकेडमी ग्राउंड रे खेला जायथिला। मैच रे प्रथमे बैटिंग करी पाकिस्तान भारत को जितबा पई 50 ओवर रे 348 रन लक्ष्य देथिला। एहार जवाब रे भारतीय दल मात्र 156 रन ने ऑल आउट हो जाइथिले। रन पिछा करुथबा भारतीय दलर आरंभ विस्फोरक थिला किंतु दल अल्प समय व्यवधान रे 4टी विकेट हराइथिला। अधिनायक आयुष महात्रा एवं वैभव सूर्यवंशी को अली राजा पाविलियन पठाइथिले। आयुष 2 रन करथिला बेले वैभव 3टी छक्का और गोटे चौका सहायतारे 10टी बॉल 26 रन करथिले। राज्य रे धान किणाकु नै बढुची द्वंद्व मंडी खोलिले मध्य उठुनी धान। राज्य रे धान किणाकु नै द्वंद्व बढ़िवार लागिछि। भात हांडीरू गोटे चिपिवा भली झारसुगुड़ा उपरे नजर पकाइले जना पड़िबो धान किणा पछर सत। 12 दिन तळू एठारे मंडी खोलिछि हेले बस्ता भी किणाबिका होइनी। एमिति समय रे आज झारसुगुड़ारे मंडी अवस्था पछर गुमर खोली देइचंती उपमुख्यमंत्री। सीधा सीधा कहिचंती मिलर को मनमानी और किछि राजनेतांको हस्तक्षेप जोगु धान किणारे विलंब होउछि। झारसुगुड़ारे गत 9 तारिखरू मंडी खोलिछि हेले जाए बस्ता धान बिक्री पारि नाहंती चाषी। चलित वर्ष खरीफ धान बिक्री पई जिल्लार 23,219 चाषी पंजीकरण करिसेंती। 9,165 जन चाषी प्रथम पर्यायर टोकन पाइछंती। मिलर और जोगाण विभाग मध्य टार्गेट को नहीं टणा ओटणा चुक्ति रे विलंब जोगु चाषी प्रभावित होउछंती। जिल्लार 64टी पैक्स और एसएचजी जरिया रे धान किनिबाकू निष्पत्ति होईछि। घन कुहुड़ी पई 6टी जिला को सतर्कता सुरक्षित यात्रा पई जारी हेला मार्गदर्शिका। घन कुहुड़ी पई जारी हेला सतर्कता
ସତର୍କ ରହିବାକୁ ଗାଡ଼ି ଚାଳକ ବାଣିଜ୍ୟ ଓ ପରିବହନ ବିଭାଗର ପରାମର୍ଶ। ଭାରତୀୟ ପାଣିପାଗ ବିଭାଗର କୁହୁଡ଼ି ସତର୍କତା ଅନୁଯାୟୀ ରାଜ୍ୟରେ ଘନ କୁହୁଡ଼ିର ଆଶଙ୍କା ରହିଛି। ବିଶେଷ କରି 6ଟି ଜିଲ୍ଲା ସୁନ୍ଦରଗଡ଼, ଝାରସୁଗୁଡ଼ା, କଳାହାଣ୍ଡି, କନ୍ଧମାଳ, କୋରାପୁଟ ଏବଂ ସମ୍ବଲପୁର ଜିଲ୍ଲାରେ ଘନ କୁହୁଡ଼ିର ସମ୍ଭାବନା ରହିଛି। ସେଥିପାଇଁ ଏସବୁ ଜିଲ୍ଲାର ଆରଟିଓମାନଙ୍କୁ ଦୁର୍ଘଟଣା ନିବାରଣ ପଦକ୍ଷେପ ନେବା ପାଇଁ ବାଣିଜ୍ୟ ଓ ପରିବହନ ବିଭାଗ ମନ୍ତ୍ରୀ ବିଭୂତି ଭୂଷଣ ଜେନାଙ୍କ ନିର୍ଦ୍ଦେଶରେ ମାର୍ଗଦର୍ଶିକା ଜାରି କରାଯାଇଛି। ପ୍ରମୁଖ ଶାସନ ସଚିବ ଉଷା ପାଢ଼ୀଙ୍କ ପ୍ରତ୍ୟେକ ତତ୍ତ୍ୱାବଧାନରେ ସଚେତନା ଏବଂ ଏନଫୋର୍ସମେଣ୍ଟକୁ ଗୁରୁତ୍ୱ ଦେବା ପାଇଁ ନିଷ୍ପତ୍ତି ନିଆଯାଇଛି। ରେଡ୍ ଫ୍ଲାଗ ଅନ୍ତର୍ଭୁକ୍ତ ହେଲା ଶହୀଦନଗର ଗଣ ଦୁଷ୍କର୍ମ ମାମଲା। ଶହୀଦନଗରରେ ଗଣ ଦୁଷ୍କର୍ମ ମାମଲାରେ ମିନିଟ୍ର କରିବ କ୍ରାଇମ୍ ଏଗେନ୍ଷ୍ଟ ୱିମେନ୍। ଡିଜିଟାଲ ଏଭିଡେନ୍ସ, ସାଇଣ୍ଟିଫିକ୍ ଏଭିଡେନ୍ସ ସହ ତଦନ୍ତର ଅଗ୍ରଗତି ନେଇ ତଦନ୍ତକାରୀ ଅଧିକାରୀ ସହ ହେବ ଆଲୋଚନା। ଶହୀଦନଗରରେ ଏକ ଭଡ଼ା ଘରେ 2 ଅଭିଯୁକ୍ତ ଜଣେ ନାବାଳିକାଙ୍କୁ ଗଣ ଦୁଷ୍କର୍ମ କରିଥିବା ଅଭିଯୋଗ ହୋଇଛି। ଚାକିରି ପ୍ରଲୋଭନ ଦେଖାଇ ଭୁବନେଶ୍ୱରକୁ ଡକାଇ ଏକ ଭଡ଼ା ଘରେ ନାବାଳିକାଙ୍କୁ ଗଣ ଦୁଷ୍କର୍ମ କରିଥିବା ଅଭିଯୋଗ ହୋଇଛି। ଡାଟା ଏଣ୍ଟ୍ରି ଅପରେଟର ଚାକିରି ଦେବାକୁ ସୋସିଆଲ ମିଡିଆରେ ବିଜ୍ଞାପନ ଦେଇଥିଲେ ଅଭିଯୁକ୍ତ। ଯୁବତୀଙ୍କ ପୁରୁଷ ବନ୍ଧୁ ତାଙ୍କୁ ଭୁବନେଶ୍ୱର ଶହୀଦନଗର ସ୍ଥିତ ଅଭିଯୁକ୍ତ ରହୁଥିବା ଘରେ ଛାଡ଼ିଥିଲେ। ଏପରିକି ନାବାଳିକାଙ୍କୁ ଫୋନ୍ ମଧ୍ୟ ନେଇ ପଳାଇଥିଲେ। ପରେ 2 ଅଭିଯୁକ୍ତ ନାବାଳିକାଙ୍କୁ ଗଣ ଦୁଷ୍କର୍ମ କରିଥିବା ଅଭିଯୋଗ ହୋଇଥିଲା। ମାମଲାରେ ପୋଲିସ 2 ଅଭିଯୁକ୍ତଙ୍କୁ ବାନ୍ଧିଛି। ସେମାନେ ହେଲେ ଖୋର୍ଦ୍ଧା କେରଙ୍ଗ ଅଞ୍ଚଳର ଅକ୍ଷୟ ଦାସ ଓ ମୁକୁନ୍ଦ୍ରପାତ ଅଞ୍ଚଳର ସାହିଲ ଖାନା। ଘଟଣାସ୍ଥଳରେ ସାଇଣ୍ଟିଫିକ୍ ଟିମ୍ ପହଞ୍ଚି ପ୍ରମାଣ ଯୋଗାଡ଼ କରିଛନ୍ତି। ପୀଡ଼ିତାଙ୍କ ଅଭିଯୋଗ ଅନୁସାରେ ଗତ 18 ତାରିଖରେ ତାଙ୍କୁ ଭୁବନେଶ୍ୱର ଡକାଯାଇଥିଲା। ସେ ପହଞ୍ଚିବା ପରେ ଅଭିଯୁକ୍ତମାନେ ତାଙ୍କୁ ଏକ ରୁମ୍କୁ ନେଇ ଦୁଷ୍କର୍ମ କରିଥିଲେ। ପୀଡ଼ିତା କୌଶଳକ୍ରମେ ସେଠାରୁ ଖସି ଆସି ଶହୀଦନଗର ଥାନାରେ ଅଭିଯୋଗ କରିଥିଲେ। ପୋଲିସ ଚଢ଼ାଉ କରି 2 ଅଭିଯୁକ୍ତଙ୍କୁ ଗିରଫ କରିଛି। ଜାମ୍ମୁ କାଶ୍ମୀରରେ ଘରୁ ଖାଦ୍ୟ ଚୋରି କଲେ ଆତଙ୍କବାଦୀ। ଜାମ୍ମୁ କାଶ୍ମୀରରେ ଏକ ଘରୁ ଆତଙ୍କବାଦୀ ଖାଦ୍ୟ ଚୋରି କରିଥିବା ଘଟଣା ସାମ୍ନାକୁ ଆସିଛି। ଆତଙ୍କବାଦୀ ଖାଦ୍ୟ ଚୋରି କରି ଜଙ୍ଗଲ ଆଡ଼େ ପଳାଇଥିବାର ସୂଚନା ମିଳିଥିବା ସୂଚନା ଅନୁସାରେ ଗତକାଲି ସନ୍ଧ୍ୟା ସମୟରେ ଉଧମପୁର ଜିଲ୍ଲା ମୋଟୁ ଗାଁରେ ମଙ୍ଗଟୁ ରାମଙ୍କ ଘରୁ 2 ଜଣ ଆତଙ୍କବାଦୀ ପଶି ଆସିଥିଲେ ଏବଂ ଖାଦ୍ୟ ନେଇ ପଳାଇ ଯାଇଛନ୍ତି। ଘନ ଜଙ୍ଗଲ ଏବଂ ଅନ୍ଧାରର ସୁଯୋଗ ନେଇ ଆତଙ୍କବାଦୀମାନେ ଖସି ପଳାଇବାର ସଫଳ ହୋଇଥିଲେ ବୋଲି ଅଧିକାରୀମାନେ କହିଛନ୍ତି। ଘଟଣା ପରେ ପୋଲିସ ଏବଂ ଅର୍ଦ୍ଧସାମରିକ ବାହିନୀକୁ ତୁରନ୍ତ ମୁତୟନ କରାଯାଇଛି। ଗାଁ ନିକଟବର୍ତ୍ତୀ ଜଙ୍ଗଲ ଅଞ୍ଚଳକୁ ଘେରାବନ୍ଦୀ କରାଯାଇଛି। ଆତଙ୍କବାଦୀଙ୍କୁ ଖୋଜି ନିଷ୍କ୍ରିୟ କରିବା ପାଇଁ ଆଜି ସକାଳୁ ବିଭିନ୍ନ ଦିଗରୁ ଏକକାଳୀନ କମ୍ବି ଅପରେସନ ଆରମ୍ଭ ହୋଇଯାଇଛି। ଗତ 15 ତାରିଖରେ ମାଜଲତା ଅଞ୍ଚଳରେ ସୋଆନା ଗ୍ରାମରେ ଆତଙ୍କବାଦୀଙ୍କୁ ଏନକାଉଣ୍ଟର କରାଯାଇଥିଲା। ସୁରକ୍ଷା ବାହିନୀ ଏହି ଅଞ୍ଚଳରେ ଜୈଶ-ଏ-ମହମ୍ମଦ ଆତଙ୍କବାଦୀଙ୍କ ଗତିବିଧି ବିଷୟରେ ସୂଚନା ପାଇବା ପରେ ଏନକାଉଣ୍ଟର କରାଯାଇଥିଲା। ଘଟଣା ପରେ ସୁରକ୍ଷା ବାହିନୀ ଜାମ୍ମୁ କାଶ୍ମୀର ଉଧମପୁର ଜିଲ୍ଲାର ଏକ ଗାଁରେ ଏକ ତଲାସୀ ଅଭିଯାନ ଆରମ୍ଭ କରୁଛନ୍ତି। ଏତଲା ଦେଲେ ହ୍ୟୁମାନଙ୍କ ମା। କଣ୍ଠଶିଳ୍ପୀ ହ୍ୟୁମାନ ସାଗର ମୃତ୍ୟୁ ମାମଲାରେ ଥାନାରେ ଏତଲା ହୋଇଛି। କଟକ ମରକତ ନଗର ଥାନାରେ ହ୍ୟୁମାନଙ୍କ ମା ଏତଲା ଦେଇଛନ୍ତି। ନିଜ ପୁଅକୁ ନିର୍ଯାତନା ଦିଆଯାଇଥିବା ହ୍ୟୁମାନଙ୍କ ମା ଅଭିଯୋଗ କରିଛନ୍ତି। ସନ୍ଦେହଜନକ ଭାବେ ହ୍ୟୁମାନଙ୍କ ମୃତ୍ୟୁର ସେ ତଦନ୍ତ ଦାବି କରି ଥାନାରେ ଏତଲା ଦେଇଛନ୍ତି। ମୃତ୍ୟୁର କାରଣ ସ୍ପଷ୍ଟ ହୋଇନଥିବା ଏତଲାରେ ଉଲ୍ଲେଖ ରହିଛି। ଅବହେଳା, ଦୁର୍ବ୍ୟବହାର, ଚାପ, ବିଷକ୍ରିୟା, ନିଶାଦ୍ରବ୍ୟ ପ୍ରୟୋଗର ଷଡ଼ଯନ୍ତ୍ର, ଆର୍ଥିକ ହେରଫେର, ଡିଜିଟାଲ ପ୍ରମାଣ ନଷ୍ଟ କରିବା ସମ୍ପର୍କିତ ତଦନ୍ତ ଦାବି କରାଯାଇଛି। ପ୍ରଶାନ୍ତ ବେହେରା, ଲୋଲୁ ମହାନ୍ତି, ଜଗଦୀଶ ମହାନ୍ତିଙ୍କ ଭୂମିକା ସନ୍ଦେହଜନକ ବୋଲି ଉଲ୍ଲେଖ ରହିଛି। ଏଥିସହ ଆଉ କିଛି ନିକଟ ସମ୍ପର୍କୀୟ ଶ୍ରେୟା ମିଶ୍ର ଓ ତାଙ୍କ ପରିବାର, ଅର୍ପିତା ଚୌଧୁରୀ ଓ ତାଙ୍କ ପରିବାର ନାଁରେ ମଧ୍ୟ ଏତଲା ସେ ଉଲ୍ଲେଖ କରିଛନ୍ତି। ଏପରିକି ଅର୍ପିତାଙ୍କୁ ସମ୍ପତ୍ତିକୁ ନେଇ ସେ ପ୍ରଶ୍ନ ଉଠାଇଛନ୍ତି। ଦରମା ବୃଦ୍ଧି ସରକାରଙ୍କ ମସ୍ତ ବଡ଼ ଭୁଲ ନିଷ୍ପତ୍ତି। ବିଧାୟକଙ୍କ ଦରମା ବୃଦ୍ଧି ପ୍ରସଙ୍ଗକୁ ନେଇ ରବିବାର ମୁହଁ ଖୋଲିଛନ୍ତି ବରିଷ୍ଠ କଂଗ୍ରେସ ନେତା ନରସିଂହ ମିଶ୍ର। ବିଧାୟକଙ୍କ ଦରମା ବୃଦ୍ଧି ପ୍ରସଙ୍ଗରେ ସେ ଉଦ୍ବେଗ ପ୍ରକାଶ କରିବା ସହ ସରକାରଙ୍କ ଏହି ନିଷ୍ପତ୍ତି ମସ୍ତବଡ଼ ଭୁଲ ବୋଲି ନିଷ୍ପତ୍ତିକୁ କହିଛନ୍ତି ନରସିଂହ ମିଶ୍ର। ଯେଉଁ ବିଧାୟକମାନେ ଦରମା ବୃଦ୍ଧି କରାଯିବା ନେଇ ଦାବି କରୁଛନ୍ତି ସେମାନଙ୍କର ଦରମା ବୃଦ୍ଧି କରିବା ଦରକାର। ଏହା ଲୋକଙ୍କ ସରକାର କି ବଡ଼ ବଢ଼ିଆ ସରକାର ବୋଲି ପ୍ରଶ୍ନ କରିବା ସହ ସରକାରଙ୍କୁ ତେରେଛା ବାଣ ମାରିଛନ୍ତି ନରସିଂହ। ବିଧାନସଭା ଗୃହରେ ବିଧାୟକଙ୍କ ଦରମା ବୃଦ୍ଧିକୁ ନେଇ ବିଲ୍ ପାରିତ ହେବା ପରେ ପ୍ରଥମେ ସିପିଏମ୍ ବିଧାୟକ ଲକ୍ଷ୍ମଣ ମୁଣ୍ଡା ବିରୋଧ କରିଥିଲେ। ତାଙ୍କ ପରେ ବିରୋଧୀ ଦଳର ନେତା ନବୀନ ପଟ୍ଟନାୟକ ମଧ୍ୟ ବିରୋଧ କରିଥିଲେ ଏବଂ ଶାସନ ଦଳର ବିଧାୟକମାନେ ଏହି ବିଲ୍ ଉପରେ ପୁନଃ ଆଲୋଚନା କରାଯିବା ନେଇ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କୁ ଦାବିପତ୍ର ମଧ୍ୟ ଦିଆଯାଇଥିଲା। ଚିଲିକାରେ ବୁଡ଼ି ପର୍ଯ୍ୟଟକ ମୃତ୍ୟୁ।
ଚିଲିକାରେ ବୁଡ଼ି ଜଣେ ପର୍ଯ୍ୟଟକଙ୍କର ମୃତ୍ୟୁ ହୋଇଛି। ପର୍ଯ୍ୟଟକ ଜଣକ ସାତପଡ଼ା ବୁଲିବାକୁ ଯାଇଥିବା ସମୟରେ ଏଭଳି ଅଭାବନୀୟ ଘଟଣା ଘଟିଛି। ସମ୍ପୃକ୍ତ ପର୍ଯ୍ୟଟକଙ୍କ ପରିଚୟ ଜଣାପଡ଼ିନାହିଁ। ସୂଚନା ଅନୁସାରେ ସମ୍ପୃକ୍ତ ପର୍ଯ୍ୟଟକ ସାତପଡ଼ା ବୁଲିବାକୁ ଯାଇଥିବା ସମୟରେ ଚିଲିକା ମୁହାଣ ମୁହଁରେ ଗାଧୋଉଥିଲେ। ଏହି ସମୟରେ ପ୍ରଖର ସ୍ରୋତରେ ସେ ଭାସି ଯାଇଥିଲେ। ଖବର ପାଇ ଅଗ୍ନିଶମ ବାହିନୀ ପହଞ୍ଚି ଖୋଜାଖୋଜି କରିଥିଲେ। ବାଘମୁଣ୍ଡା କୂଳରୁ ଉକ୍ତ ପର୍ଯ୍ୟଟକଙ୍କ ମୃତଦେହକୁ ଅଗ୍ନିଶମ ବାହିନୀ ଜବତ କରିଛି। ବଢ଼ିବ କି ଅବଢ଼ା ଦର? ସୁଆର ମହାସୁଆର ନିଯୋଗ ପକ୍ଷରୁ ମାନସ ମନ୍ଥନ। ସୁଆର ମହାସୁଆର ନିଯୋଗ ପ୍ରାରମ୍ଭିକ ବୈଠକରେ ମାନସ ମନ୍ଥନ। ଆନନ୍ଦ ବଜାରରେ ଥିବା 85 ଅବଢ଼ା ଦୋକାନୀଙ୍କୁ ନେଇ ପ୍ରାରମ୍ଭିକ ଆଲୋଚନା ସହ ନିଯୋଗ ଲଗାଇଛି ଘୋଷଣାନାମା। ଆସନ୍ତା 30 ତାରିଖରେ ବସିବ ସୁଆର ମହାସୁଆର ନିଯୋଗ ପରିଚାଳନା କମିଟି ବୈଠକ। ବଜାରରେ ସାମଗ୍ରୀର ଦର ବଢ଼ୁଥିବାରୁ ଅବଢ଼ା ଦର ବୃଦ୍ଧି ନେଇ ଚିନ୍ତା କରୁଛି ନିଯୋଗ। ବର୍ଦ୍ଧିତ ଦର ସୂଚୀକୁ ପ୍ରଶାସନକୁ ହସ୍ତାନ୍ତର କରିବ ନିଯୋଗ। ଭକ୍ତଙ୍କ ଆର୍ଥିକ ସ୍ଥିତିକୁ ନଜରରେ ରଖି ସ୍ୱତନ୍ତ୍ର ଓ ସାଧାରଣ ଏଭଳି ଦୁଇ ପ୍ରକାରର ଅବଢ଼ା ପରସା ଯିବାକୁ ଯୋଜନା ହୋଇଛି। ଦୁଇଟି ପର୍ଯ୍ୟାୟ ପରେ ଲୋକଙ୍କ ପାଖରେ ପହଞ୍ଚୁଛି ଅବଢ଼ା। ଜାଳେଣି ସଉଦା, ପାଣି, ବାଇହାଣ୍ଡି ଯୋଗାଣ ଭଳି ବିଭିନ୍ନ ସେବାଧାରୀଙ୍କ ମାଧ୍ୟମ ହୋଇ ଲୋକଙ୍କ ପାଖରେ ଅବଢ଼ା ପହଞ୍ଚିଥାଏ। ତେଣୁ ଅବଢ଼ା ଦର ବୃଦ୍ଧିକୁ ସ୍ୱାଗତ କରାଯାଉଥିଲେ ହେଁ ସାଧାରଣ ଲୋକେ ଚାହିଦାକୁ ନଜରରେ ରଖି ନିଷ୍ପତ୍ତି ନେବାକୁ ଦାବି କରିଛନ୍ତି ଭକ୍ତ। ଅପରପକ୍ଷରେ 6 ବର୍ଷ ଧରି ଆନନ୍ଦ ବଜାରରେ ଲାଗିପାରୁନି ରେଟ୍ ଚାର୍ଟ। 2019 ଶ୍ରୀମନ୍ଦିର ସଂସ୍କାର କେସ୍ରେ ସୁପ୍ରିମକୋର୍ଟ ନିର୍ଦ୍ଦେଶ ସତ୍ତ୍ୱେ ଆନନ୍ଦ ବଜାରରେ ଦର ତାଲିକା ଲାଗିପାରୁନାହିଁ, ଯେଉଁଥିପାଇଁ ଦଲାଲ ଫାଇଦା ନେଉଥିବା ବେଳେ ଭକ୍ତଙ୍କ ମଧ୍ୟ ଅସନ୍ତୋଷ ବଢ଼ୁଛି। ଦର ତାଲିକା ଲାଗିବା ପୂର୍ବରୁ ସୁଆର ମହାସୁଆର ନିଯୋଗର ବୈଠକକୁ ପ୍ରାଥମିକ ପ୍ରକ୍ରିୟା ବୋଲି କୁହାଯାଉଛି। ତେବେ କେବେ ଶ୍ରୀମନ୍ଦିରରେ ଲାଗିବ ଦର ତାଲିକା? ବର୍ଦ୍ଧିତ ଦର ଲୋକଙ୍କ ପକେଟରୁ ସୁହାଇବ ତ ଏହାକୁ ହିଁ ଅପେକ୍ଷା ରହିଛି। ଅଣ୍ଡା ଦର ଶୁଣିଲେ ଲାଗୁଛି ଡର। ବଜାରରେ ଗୋଟା ଅଣ୍ଡାର ଦାମ 9 ଟଙ୍କା। ବଜାରରେ ହୁ ହୁ ହୋଇ ବଢ଼ି ଚାଲିଛି ଅଣ୍ଡା ଦର। ଗୋଟା ଅଣ୍ଡାର ଦାମ 9 ଟଙ୍କା। କିଛି ଦିନ ତଳେ ଯେଉଁଠି ଦର 7 ଟଙ୍କା ଥିଲା ସେଠି ଦର 2 ଟଙ୍କା ବୃଦ୍ଧି ପାଇବା ଖାଉଟିଙ୍କର ଚିନ୍ତା ବଢ଼ାଇ ଦେଇଛି। ରାଜ୍ୟର ବିଭିନ୍ନ ସ୍ଥାନରେ ଆକାଶ ଛୁଆଁ ହୋଇଛି ଦାମ। କେଉଁଠି ଗୋଟିଏ ପେଟିର ଦାମ 1600 ଟଙ୍କା ସହ କେଉଁଠି 1650 ଟଙ୍କା। ଅଣ୍ଡା ଟ୍ରେର ଦାମ 250 ଟଙ୍କା ଉପରେ ରହିଛି। କଟକ, ଭୁବନେଶ୍ୱର ସମେତ ଗାଁ ଗାଁରେ ଅଣ୍ଡା ଆଦୌ ମିଳୁନି। ବେପାରୀଙ୍କ କହିବା କଥା, ଫାର୍ମରେ ଅଣ୍ଡା ଅଭାବ ଦେଖାହେବାରୁ ବଜାର ଆବଶ୍ୟକତା ପୂରଣ ହୋଇପାରୁନାହିଁ। ତଥାପି ଆସନ୍ତା ମାସ ବେଳକୁ ଦର ଖସି ଆସିବ ବୋଲି ଅନୁମାନ କରାଯାଉଛି। ଅଡୁଆରେ ବିଜେଡି ନେତା ପ୍ରଣବ ବଳବନ୍ତ ରାୟ। ଫାର୍ମ ହାଉସରେ ଗଣ୍ଡଗୋଳ ଘଟଣାରେ ନୋଟିସ୍ ଜାରି। ପୂର୍ବତନ ବିଜେଡି ବିଧାୟକ ପ୍ରଣବ ବଳବନ୍ତ ରାୟଙ୍କ ବଢ଼ିଲା ଅଡୁଆ। ଯାଜପୁର ଜିଲ୍ଲା ଧର୍ମଶାଳାର ପୂର୍ବତନ ବିଧାୟକ ପ୍ରଣବ ବଳବନ୍ତ ରାୟଙ୍କୁ ତହସିଲରେ ହାଜର ହେବାକୁ ନୋଟିସ୍। ଗଡ଼ମଧୁପୁର ମୌଜାରେ ଜମି ଜବରଦଖଲ ଅଭିଯୋଗରେ ଧର୍ମଶାଳା ତହସିଲ ପକ୍ଷରୁ ନୋଟିସ୍ ଜାରି ହୋଇଛି। ବ୍ୟକ୍ତିଗତ ଭାବେ କିମ୍ବା ପ୍ରତିନିଧିଙ୍କୁ ହାଜର ହେବାକୁ ନୋଟିସ୍ ହୋଇଛି। ଗତ 14 ତାରିଖ ଦିନ ଗଣ୍ଡଗୋଳ ଘଟିଥିବା ପନ୍ତୁରୀ ଫାର୍ମ ହାଉସ୍ ତାଙ୍କର ବୋଲି କହିଥିଲେ ପ୍ରଣବ। ଫାର୍ମ ହାଉସ୍କୁ ଲାଗି ଆବଶ୍ୟକତାଠାରୁ ଅଧିକ ଜମି ଜବରଦଖଲ କରିବା ନୋଟିସ୍ରେ ଉଲ୍ଲେଖ ରହିଛି। ସୂଚନା ଅନୁଯାୟୀ ଧର୍ମଶାଳା ବିଧାୟକ ହିମାଂଶୁ ଶେଖର ସାହୁଙ୍କ ଗିରଫ ଦାବି କରି ପୂର୍ବତନ ବିଧାୟକ ପ୍ରଣବ ବଳବନ୍ତ ରାୟଙ୍କ ନେତୃତ୍ୱରେ ବିଜେଡି କର୍ମୀମାନେ ଡିଜି କ୍ୟାମ୍ପ ଅଫିସ ସମ୍ମୁଖରେ ବିକ୍ଷୋଭ ପ୍ରଦର୍ଶନ କରିଥିଲେ। ରବିବାର ଧର୍ମଶାଳାର ଏକ ଫାର୍ମ ହାଉସ୍ରେ ଦୁଇ ଗୋଷ୍ଠୀ ମଧ୍ୟରେ ହୋଇଥିବା ହିଂସାତ୍ମକ ସଂଘର୍ଷ ପରେ ଏହି ପ୍ରତିବାଦ କରାଯାଇଥିଲା। ବିଧାୟକ ସାହୁଙ୍କ ସମର୍ଥକମାନେ ବଳବନ୍ତ ରାୟଙ୍କ ଫାର୍ମ ହାଉସ୍ରେ ଦଳୀୟ ବୈଠକ କରୁଥିବା ମହିଳାମାନଙ୍କ ସମେତ ବିଜେଡି କର୍ମୀମାନଙ୍କୁ ଆକ୍ରମଣ କରିବା ପରେ ସଂଘର୍ଷ ଆରମ୍ଭ ହୋଇଥିବାର ଅଭିଯୋଗ ହୋଇଥିଲା। ବିଜେଡି 100ରୁ ଅଧିକ ସାହୁ ସମର୍ଥକଙ୍କ ନାମ ନେଇ ଏକ ନୋଟିସ୍ ଜାରି କରିଛି। ପ୍ରଦୂଷଣ ପ୍ରମାଣପତ୍ର ନଥିଲେ ମିଳିବନି ପେଟ୍ରୋଲ ଡିଜେଲ। ଦିଲ୍ଲୀ ପରେ ଓଡ଼ିଶାରେ ନିୟମ ଲାଗୁ। ପ୍ରଦୂଷଣ ପ୍ରମାଣପତ୍ର ବା ପଲ୍ୟୁସନ ସାର୍ଟିଫିକେଟ୍ ନଥିଲେ ପେଟ୍ରୋଲ ପମ୍ପରେ ମିଳିବନି ପେଟ୍ରୋଲ ଓ ଡିଜେଲ। ରାଜ୍ୟରେ ବାୟୁ ପ୍ରଦୂଷଣ ଦିନକୁ ଦିନ ବଢ଼ୁଥିବାରୁ ଏଭଳି ପଦକ୍ଷେପ ନିଆଯାଇଛି। ତୈଳ ବିକ୍ରୟକାରୀ କମ୍ପାନୀଗୁଡ଼ିକୁ ଚିଠି ଲେଖିଛି ରାଜ୍ୟ ପରିବହନ ପ୍ରାଧିକରଣ ବା ଏସ୍ଟିଏ। ପେଟ୍ରୋଲ ପମ୍ପରେ ପ୍ରଦୂଷଣ ସାର୍ଟିଫିକେଟ୍ ଦେଖାଇଲେ ପେଟ୍ରୋଲ କିମ୍ବା ଡିଜେଲ ମିଳିବ। ଦିଲ୍ଲୀ ପରେ ଓଡ଼ିଶାରେ ଏହି ନିୟମ ଲାଗୁ ହେବ। ଏହାଦ୍ୱାରା ମୋଟର ଯାନ ନିୟମ ଉଲ୍ଲଂଘନ କରି ପ୍ରଦୂଷଣ ସୃଷ୍ଟି କରୁଥିବା ଯାନ ଉପରେ ଲାଗିବ ଅଙ୍କୁଶ। ଯେଉଁ ମୋଟର ଯାନର ବୈଧ ପ୍ରଦୂଷଣ ପ୍ରମାଣପତ୍ର ନଥିବ କୌଣସି ପେଟ୍ରୋଲ ପମ୍ପରେ ତେଲ ଦିଆଯିବ ନାହିଁ ବୋଲି ଏସ୍ଟିଏ ଲେଖିଥିବା ଚିଠିରେ ସ୍ପଷ୍ଟ ଭାବେ ଉଲ୍ଲେଖ କରିଛି। ଏସ୍ଆଇ ନିଯୁକ୍ତି ପରୀକ୍ଷା କେଳଙ୍କାରୀ ଗୁମର ଖୋଲୁଛି ସିବିଆଇ ପଞ୍ଜାକୁ ଆସିଲେ ବଡ଼ ବଡ଼ିଆ। ଏସ୍ଆଇ ନିଯୁକ୍ତି ପରୀକ୍ଷା କେଳଙ୍କାରୀ ମାମଲାରେ ତନାଘନା ଚଳାଇଛି ସିବିଆଇ। ଓଡ଼ିଶା ପୋଲିସ ରିକ୍ରୁଟମେଣ୍ଟ ବୋର୍ଡ ବା ଓପିଆର୍ବି ଏସିପିଙ୍କୁ ଆଜି ଦିନ ତମାମ ଜେରା କରିଛନ୍ତି ସିବିଆଇ ଅଧିକାରୀ।
ओपीआरबी रो आउ 3 जण सदस्यଙ୍କୁ ମଧ୍ୟ ନୋଟିସ୍ କରାଯାଇଛି। ସେପଟେ 4 ଦିନିଆ ରିମାଣ୍ଡରେ ଥିବା ଶଙ୍କର ସୁରେଶ ଓ ସାଗରଙ୍କୁ ବି ଚାଲିଛି ପଚରା ଉଚରା। ଏସ୍ଆଇ ନିଯୁକ୍ତି କେଳଙ୍କାରୀ ମାମଲାରେ ଏବେ ଏସ୍ବିଆଇ ପଞ୍ଜାରେ ଓପିଆରବି ଏସିପି प्रथम परीक्षार्थी परे दलाल आउ एबे वरिष्ठ पुलिस अधिकारी। आज पूर्वाह्न ओपीआरबी एसीपी सीबीआई कार्यालय पहुंचवा परे दिन तमाम गुड़े तुड़े प्रश्न करिसेंती सीबीआई अधिकारी। खाली एसीपी नुहंती पर्याय हाजर हवा पई ओपीआरबी रो आउ 3 जण सदस्यों को होईछि नोटिस। वरिष्ठ पुलिस अधिकारी को जेरा परे एही महादुर्नीतिर रहस्य उन्मोचन हबो बोली आशा रखिसेंती तदंतकारी संस्था। बदलिला नवीन राजनीति स्टाइल बंद थिबा फाटक कर्मिक पई खोलिला। दोहलुची बीजेडीर गड़ मोहन मनमोहन को गोटी चालन में छटपट हेलेनी बीजेडी। भोट बैंक भुसुड़ा बसिलानी। स्थिति गंभीर होउथुबा जानी घर सजाड़ा आरंभ होईछि सजबाज। निज संगठनर अस्तित्व बंचाइबाकू गेम प्लान बदलाइछंती नवीन। निजे ग्राउंड को जाइपारु नथिबारु खोलिछंती नवीन निवास फाटक। बीजेडीर तृणमूल संगठन दोहली गलानी। नीति दल को मुह मोड़ी बीजेपी कैंप को जाउछंती बीजेडी कर्मी। पंचायत निर्वाचन पूर्व गोटे पर गोटे ब्लॉक दखल करुछि शासक। एपटे साधारण निर्वाचन में 18 मास पर भी नुआपड़ा को छाड़ी अन्य जिला गस्तरे जाई नाहांती बीजेडी सभापति। जेहेतु नवीन जाइपारु नाहांती तेणु तृणमूल नेतांक पई खोलिछि नवीन निवास फाटक। नवीन को होम ग्राउंड हिंजेली और शेरगढ़र नेतांकु नेई नवीन निवास रे चलीछि आलोचना। पुणी श्रीमंदिर फोटो भाइराल। नो फ्लाइंग जोन रे ड्रोन माध्यम फोटो वीडियो उत्तोलन। पुणी श्रीमंदिर फोटो होईछि भाइराल। ड्रोन द्वारा निया जाइथिबा श्रीमंदिर फोटो भाइराल होउछि। तेबे फेसबुक रे एक संस्था छाड़िछि एही फोटो। फेसबुक रे अपलोड होउथबा एही फोटो को अनेक लोक शेयर एवं रिपोस्ट मध्य करिसेंती। तेबे श्रीमंदिर उपरू ड्रोन माध्यम एही फोटो किभଳି नियागला से नहीं साधारण रे प्रश्न उठुछि। फोटोरे कुरम बेढ़ा भितरे थिबा बड़ देउळ अन्यान्य पार्श्व देवादेवी मंदिर देखा जाउछि। मेघनाद पाचेरी भितरे थिबा अन्यान्य ऐतिह्य और मंदिर मध्य फोटोरे देखा जाउछि। श्रीमंदिर उपरे नो फ्लाइंग जोन करा जाइथिबा बेले ड्रोन माध्यम श्रीमंदिर उपरू फोटो और वीडियो किभଳି उत्तोलन करागला ताकू नहीं एबे साधारण प्रश्नवाची सृष्टि होईछि। पोस्टाल एही धमाकेदार योजना केवल सुध टंकारु आपण होइजिबे लक्षपति। जदि आपण एक सुरक्षित विपदमुक्त निवेश खोजुछंती तेबे पोस्ट ऑफिस रो जातीय संचय प्रमाणपत्र योजना एक उत्कृष्ट विकल्प। एतिरे आपणक टंका संपूर्ण सुरक्षित एवं सरकार द्वारा ग्यारंटी युक्त। बजार उत्थान पतन को अड़ाइबा सहित भविष्यत पई एक पांठी गठन करने चाहूबा लोकंक पई यह आदर्श। एही योजना रे वर्तमान वार्षिक सुध हार 7.7% प्रदान करा जाउछि। जदि आपण 10 लाख टंका निवेश करंती तेबे आपण 5 वर्ष पर प्राय 14.49 लाख टंका पाइबे। यार अर्थ होची आपण केवल सुधरू प्राय 4.5 लाख टंका रोजगार करिपारिबे। यह चक्रवर्ती सुधर लाभ प्रदान करे। आसंता 5 तारिख रे राज्य सरकार को पक्षरु भूमिहीन हिताधिकारी को 55,000 टंकार आर्थिक सहायता प्रदान करा जिवो। एही टंका सीधासलख भावे हिताधिकारी बैंक अकाउंट को डीबीटी माध्यम रे जमा हबो। यह भूमिहीन परिवार को जीवन यापन मान को उन्नति करने सह बासस्थान और जीविका पई सहायक हबो बोली सरकार कहिसेंती। सरकार को यही पदक्षेप को नहीं भूमिहीन लोक मध्य देखा देछि खुशीर लहरी। चाषी मानक पई सरकार को तरफ आसी बड़ खुशी खबर। राज्य सरकार घोषणा करिसेंती जे चाषी को 45,000 पर्यंत ऋण छाड़ करा। एही ऋण छाड़ योजना रे बैंक और सरकारी संस्थारू निया जाइथिबा चाषी ऋण को सामिल करा जाइछि। सरकार को यही पदक्षेप द्वारा चाषी माने आर्थिक चापरू मुक्ति पाइबे एवं आगामी चाष काम पई उत्साहित हेबे। योग्य चाषी ऋण राशि सीधा सड़क भाव संबंधित बैंक अकाउंट को सरकार पक्षर समन्वित राज्यर भत्ता हिताधिकारी 3,000 वृद्धि। राज्य सरकार को घोषणा अनुसार आसंता 20 तारिख भत्ता राशि 3,000 टंका को वृद्धि करा जायछि। एही नूतन वृद्धि पर वृद्ध विधवा दिव्यांग अन्यान्य भत्ता हिताधिकारी पूर्वपक्षा अधिक आर्थिक सहायता पाइबे। सरकार कहिसेंती बढ़ुवा महंगा को दृष्टि रखी हिताधिकारी जीवन यापन को सहज करने एही निष्पत्ति निया जायछि। वृद्धि पाइतिबा भत्ता राशि सीधा सड़क डीबीटी माध्यम रे हिताधिकारी बैंक खाता को जमा करा जिवो। भिडियोटी को शेष जाए देखिथिबारु आपनकु बहुत बहुत धन्यवाद। जदि भिडियोटी आपनकर पसंद आसीछि ताहले भिडियो को लाइक करी चैनल को सब्सक्राइब करने को भूलिबेनी। आपणकर गोटे लाइक आमको एही बड़ी खबर जोगई दबारे प्रेरणा देबो। आमे एही भिडियो रे 100 लाइक रो टार्गेट रखिछु।